མ་ལ་ཏེ་ནེ་ཡང་ལན་ཅིག་ཇུ་ལེ། བཀྲ་ཤིས་བདེ་ལེགས། ཇུ་ལེ། ཁ་ཤས་ཤིག་བཏགས་པིན་ན་བ་རྒྱན་ཞིག་བོར་པིན་ན་ཡང་ལག་པ་ཁྲུས་པིན་ན་ཟེར་ཏེ་འགྱོད་པ་ཞིག་ལུས་སེ་སང་འི་ཐབས་ལམ་ལ་མོ་སུམ་ཀའི་ཀ་ལག་ལེན་མཛད་ན་ཏེ་ནེ་ཉེ་རང་ངི་རང་མ་ཚད་པའི་སྤྱི་ཚོགས་སྒམ་པོའི་ཕིའ་རོགས་ཆེན་མོ་ཞིག་ཕུལ་ཏེ་ནོག། ཏེ་ཕིའ་ཀོ་བིད་དི་འགོག་ཐབས་སི་ཕིའ་ཐབས་ལམ་གུན་ནི་ཀ་ལག་ལེན་མཛད། ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། ཚང་མའི་སང་སྔོན་ལ་གནས་ཚུལ་ཁག་ཆེ་གུན། རང་སྐྱོང་ཚོགས་པ་ལས་སྡེ་དཔོན་དང་ལ་དྭགས་སི་ཨེམ་པི་དེ་རིང་གླེ་ SNM སྨན་ཁང་དང་ཆུ་ཤོད་དི་ཨོག་སི་ཇན་པི་ལེནཊ་གུན་ནི་གཟིགས་སྐོར་མཛད་དེ་ཨིན་ནོག། ཀོ་བིད་ཝེག་སི་ནེ་ཤན་ནི་ཁག་གསུམ་པའི་ནང་ང་དེ་རིང་ཀར་གིལ་རྫོང་ངི་གཞུང་ངི་ལས་བྱེད་པ་གུན་ལ་ཀོ་བིད་ཝེག་སིན་ནི་ཌོས་དང་པོ་བཏང་སྟེ་ཨིན་ནོག། ཡང་གླེ་ནང་ང་མདང་ཀོ་བིད་དི་ནད་པ་གསུམ་གྲོངས་ཏེ་ཨིན་ནོག། དག་ས་ཚུགས་པ་ལ་དྭགས་སི་ནང་ང་ནད་པ་148གྲོངས་ཚར་ཏེ་ཨིན་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་དང་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་གུན་དེ་རིང་གླེ་ SNM སྨན་ཁང་དང་ཆུ་ཤོད་དི་ནང་ང་ཡོད་མཁན་ཨོག་སི་ཇན་པི་ལེནཊ་གུན་ནི་གཟིགས་སྐོར་མཛད་དེ་ཨིན་ནོག། SNM སྨན་ཁང་ངི་གཟིགས་སྐོར་མཛད་དུས་ཌོག་ཊར་ཊི་མུ་ཊོབ་ཀེ་སར་དང་ཁམས་བདེ་ལས་བྱེད་པ་གུན་ནི་ SNM སྨན་ཁང་ངི་ནང་ང་ལས་བྱེད་པ་དཀོན་མོ་ཡོད་མཁན་དང་གཞན་དོན་རྩ་གུན་ནི་སྐོར་ལ་སྡེ་དཔོན་དང་ཨེམ་པི་ཡ་ཤད་ད་མཛད་དེ་ཨིན་ནོག། ཡང་སྒོ་སྐྱོང་གཉིས་ཀའི་དོན་རྩ་ཆུང་གུན་ཏེ་ནེ་ཀ་སེལ་ཏེ་ཨིན་ནོག། ཡང་ཁམས་བདེ་སྨན་དཔྱད་དི་གྲ་སྒྲིག་གུན་ཁག་དང་པོའི་ཀ་མཛད་ཅེས་སི་བློ་ཁེལ་སལ་ཏོག། སྟིང་ནེ་ཁོང་ངི་ཆུ་ཤོད་དི་ཨོག་སི་ཇན་པི་ལེནཊ་ཏི་གཟིགས་སྐོར་མཛད་དེ་ཨོག་སི་ཇན་ཐོན་སྐྱེད་ཅོ་ཨིན་ཡོད་མཁན་དང་གཞན་ལས་སེལ་གུན་ནི་སྐོར་ལ་བསྐྱར་ཞིབ་མཛད་དེ་ཨིན་ནོག། ལ་དྭགས་སི་ནང་ང་མདང་ཡང་ཀོ་བིད་19ནི་ནད་པ་གསུམ་གྲོངས་ཤེས་དང་མཉམ་པོ་གྲོངས་མཁན་ནད་པ་གུན་ནི་གྲངས་ཀ་148དེ་ཀ་སླེབས་ཏེ་ཡོད་དེ་ནོག། མདང་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་མདང་ནད་པ་149རྒྱལ་མཁན་ནི་ཁྱབ་བསྒྲགས་ཅོ་ཅེས་དང་མཉམ་པོ་ནད་པ་རྒྱལ་ཅེས་སི་ཚད་190འི་ཀ་སླེབས་ཏེ་ཡོད་དེ་ནོག། མདང་གླེ་ནེ་ནད་པ་སོ་མ་85དང་ཀར་གིལ་ནེ་ནད་པ་བཞི་ཐེ་ཏེ་བསྡོམས་ལ་དྭགས་སི་ནང་ང་ཀོ་བིད་ནད་པ་སོ་མ་89ངོ་རྟགས་སོང་སྟེ་ནོག། ཕྱོགས་གཞན་ཞིག་ནེ་ཀོ་བིད་19ནི་ནད་ཡམས་འགོག་ཐབས་སི་ཕིའང་ལས་སེལ་གུན་ཆད་མེད་ལ་ཧྲུལ་ལེན་ཞིག་ཡོད་དེ་ནོག། མདང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་457དང་ཁ་ལ་ཆེ་ཅེག་པོསྚ་ཏི་ཀ་མི་ཟླ་བརྒྱད་ལ་སི་ཀྲི་ནིང་ཅོས་ཏེ་ནོག། རུམ་བག་སྒམ་ཡུལ་ལི་ནང་ང་ཀོ་བིད་19ནི་ནད་པ་མང་པོ་བིང་ཡོད་མཁན་བོ་ལྟས་ཏེ་གླེ་རྫོང་དཔོན་དང་ཌིས་ཊིག་ཌི་ཟཱས་ཊར་མེ་ནེཇ་མེནཊ་ཨོ་ཐོ་རི་ཊི་ལས་ཁྲི་པ་ཤྲི་ཀཱནྟ་སུ་སི་རུམ་བག་སྒམ་ཡུལ་གང་པོ་ཀོན་ཊེན་མེནཊ་ཛོན་ནི་ཁྱབ་བསྒྲགས་ཅོས་ཏེ་ནོག། བཀའ་ཁྱབ་ནང་བཞིན་ཀོན་ཊེན་མེནཊ་ཛོན་ནི་གནས་ས་ཚང་མའི་ཀ་གཞུང་ངི་སྒྲིག་ཁྲིམས་གུན་ཚེར་ནང་བཞིན་སྲུལ་ཅེས་བློ་ཁེལ་ཐུབ་པ་མཛད་ཅེས་ལ་རྫོང་ངི་ཨེས་ཨེས་པི་གཟིགས་རྟོག་མཛད་ཅེས་ཨིན་ནོག། ཡང་ཁམས་བདེ་དཔོན་པོ་ཆེན་མོས་ཀོ་བིད་19ནི་ནད་པ་གུན་ལ་ཁམས་བདེ་གཟིགས་རྟོག་མཛད་ཅེས་དང་གཞུང་ཚིག་གཞན་ཚིར་ཀ་གུན་མཛད་ཅེས་ལ་བཀའ་སྤེལ་ཏེ་ཡོད་དེ་ནོག། ཏེ་ན་ཙོགས་ལ་སྒམ་ཡུལ་ལི་མི་མང་གུན་ལ་བཟའ་འཐུང་དང་སྒོ་ཟིག་ཁག་ཅན་ནི་ཅ་ལག་གུན་ནི་གྲ་སྒྲིག་མཛད་ཅེས་ལ་ནོ་ཌལ་ཨོ་ཕི་སར་དང་ཨེ་སིས་ཊེནཊ་ནོ་ཌལ་ཨོ་ཕི་སར་གུན་སྐོས་ཏེ་ཡོད་དེ་ནོག། ཨིན་ན་ཙོགས་ལ་ཕི་སྒམ་ཡུལ་ལི་ནང་ང་ཡོད་མཁན་སིག་མོལ་ཀེམ་པས་སི་ནང་ང་ཀོ་བིད་19ནི་ནད་པ་མང་པོ་བིང་ཅེས་པའི་བཞག་སྟེ་ཀོན་ཊེན་མེནཊ་ཏི་ཁོ་རེ་ནང་ཁྱོངས་ཏེ་ནོག། ཡང་གླེ་ཨེས་ཨེས་པི་སི་ཨེམ་ཨོ་དང་ནོ་ཌལ་ཨོ་ཕི་སར་གུན་ནི་ཀོན་ཊེན་མེནཊ་ཛོན་ནི་ཚིར་ཀ་གུན་ལག་ལེན་ནི་ནང་ཁྱོང་ཨིན་ཡོད་དེ་ནོག། ཀར་གིལ་རྫོང་ངི་གཞུང་ཚིག་གྲ་སྒྲིག་པའི་ཕྱོགས་ནེ་གཞུང་ངི་ལས་བྱེད་པ་གུན་ལ་ཀོ་བིད་ཝེག་སི་ནེ་ཤན་སལ་ཨིན་ཞིག་བཏང་ཨིན་ནོག། རྫོང་ངི་ཨིམ་མུ་ནའི་ཟེ་ཤན་ཨོ་ཕི་སར་ཌོག་ཊར་མོ་ཧམ་མད་ཨ་བྷཱས་སི་བཤད་མཁན་ནང་བཞིན་གཞུང་ངི་ལས་བྱེད་པ་ལོ་18ནེ་44འི་བར་རི་མི་མང་གུན་ལ་ཀར་གིལ་ལི་འཛིན་གྲྭ་12པའི་སློབ་གྲྭ་ཁང་དང་རྫོང་ཁག་གི་གནས་ས་སོ་སོའི་ཀ་ཝེག་སི་ནེ་ཤན་ནི་གྲ་སྒྲིག་མཛད་དེ་ནོག། ཡང་ཡོང་ཅེས་ཅན་ནི་ཞག་མ་གསུམ་ཚུགས་པ་གཞུང་ངི་ལས་བྱེད་པ་ཚང་མ་ལ་ཝེག་སིན་བཏང་ཚར་བཅུག་ཅེས་ཨིན་ནོག། से नीचे जो भी गवर्नमेंट एम्प्लॉइज है, ཁོང་ཨེམ་པོལོའི་མེནཊ་ཨའི་ཌི་ཁུར་ཡོང་ཆའོ་དོ་ན་ཨ་དྷར་ཀཱརཌ་པོ་ཡ་ཕོ་ཊོ་ཨའི་ཌི་ཁུར་ཡོང་ཆའོ་མསཊ་ཨིན་ཇུ། དོ་ཁྱོང་སེ་དག་སན་དག་སན་ཨ་ཅག་ཨེ་མོ་སི་རུམ་ཀྱང་སེན་ཊར་གཉིས་ཕེ་ཚེ་ཇུ། ད་ཀི་རཤ་བ་ཆ་ན་ཀ་དོ་ཅིག་སོ་ཤལ་ཌིས་ཊེནས་ལོ་ཤུ་པུར་ཡ་དོ་ན་ཨ་ཅག་སེ་རཤ་མ་ཆ་ཅུག་པ་སག་མགྱོགས་པ་ཛ་དཱ་སེ་ཛ་དཱ་2-3 དིན་མེ་ནེ་ཨ་ཅི་ལ་མོ་ཧལད་མེད་ཇུ། ད་2-3 དིན་པ་སག་ག་ཏོང་ཟེར་དུག། तो दो तीन दिन पर सर, फिर रूम नंबर1 और 2, दो वैक्सीनेशन सेंटर यहाँ काम कर रहे हैं सर। ཆ་ན་དེ་इसके अनुसार ཅིག་པའི་ནང་སང་སཱད་ན་ཕར་ལ་ཅིག་པའི་ནང་ཀོ་12ན་ཕར་ལ་བཏང་ཚར་སུ་ཞུ། དེ་རིང་སྣ་ཐོག་ང་ཅག་ས་9:30གི་ནང་ཤུརུ་བ་སིན་ཞུ། ཏོ་ང་ཅག་སབ་གོར་མེནཊ་ཨེམ་པོ་ལོའིས་ལ་ང་ཅག་ཨ་པིལ་པོ་དེ་ཨིན་ཨིན་ཏེ་ཨེམ་པོ་ལོའི་མེནཊ་ཨའི་ཌི་ཀ་ཏོ་སོ་མེད་ན་རང་ཌི་པཱརཊ་མེནཊ་ནི་ཨཕ་སར་གི་ནང་སར་ཊི་ཕི་ཀེཊ་ཅིག་བིས་ཀྱང་མོ་ཤིན་ཞུ་ཀི་ཁོས་དེ་ཡང་ལས་བ་ཟེར། ཏོ་ང་ཅག་དེ་ནམ་བར་ཌེཊ་པེ་ཀ་དེ་ཡང་ནུ་ཊྲའི་བ་ཅིན་ཁོང་ཨིན་རོལ་བེ། ཨོར་ཀོ་བི་ཤིལཌ་ང་ཏེ་ཝེག་སིན་པོ་སྔན་ལ་ཨ་བ་མ་ཏེ་པབ་ལིག་ཏང་ཁན་ནི་ཝེག་སིན་པོ་ཏང་ནི་ཇུ། ཆ་ན་སེ་ཀེནཌ་ཌོས་པོ་ 42 ཌེས་སི་ཀབ་ན་ཁོང་ཡང་སྐྱོད་པོ་རོ་ཤེས་ཇུ། All government employees ཨོར་དེ་ཡང་ཀོ་ཡ་ཏེ་མི་ཌི་ཡ་པ་ང་ཅ་ས་ཕིལ་པེད་མི་ཌི་ཡ་པ་ཕྲོན་ཊ་ལའིན་ཝར་ཀར་ཡང་ཇུ་ཁོང་ཡང་སྐྱོད་ཅིག་སུ་སྐད་མ་ཏ་མ་ན་ཅི་ཨ་པིལ་པོ་དེ་ཡིན། ང་ཏང་ག་ཙུག་ཏ་ར་ཀེ་ཆ་ན་སང་མུག་ཏ་ལིབ་གུ་རུབ་བི་ཤ་ཀི་ལི་ཀ་ང་ཏི་ཨ་བ་དི་མེག་སི་མམ་པོ་ལ་ཝེག་སི་ནེ་ཤན་བེ་ང་ཏི་ཀོ་ཤིཤ་བེ་ནེ་ཇུ། ཨོར་ང་ཅ་ 18 ཡར་པ་ལས་པེ་བ་ཅིན་མིན་དེ་རང་ཝེག་སིན་པོ་ང་ཏང་ཀམ་པ་ནི་ཡ་ན་མ་ལེབ་བ་ཇུ། ལ་དྭགས་ཡུ་ཊི་ཡ་ཇུ་ཡི་དེ་ 18 ཡར་པ་ལས་པེ་ཝེག་སི་ནེ་ཤན་ནི་ཀོ་བིཌ་ཝེག་སིན་པོ་ང་ཏང་ལེབ་ན་ཀ་ཏོ་ཨེག་དོ་དིན་ཀེ་ཨན་དར་ཁོ་རང་དོན་ལང་ཤུ་རུ་བ་ཅིག་ཇུ། ཏེ་ན་ཙོགས་ལ་ཝེག་སི་ནེ་ཤན་ནི་ཁག་གསུམ་པའི་ནང་ཀར་གིལ་ལི་སང་ཀུར་རྫོང་ཁག་གི་གཞུང་ངི་ལས་བྱེད་པ་ 67 ལ་ཀོ་བིཌ་ཝེག་སིན་ནི་ཌོས་དང་པོ་བཏང་སྟེ་ཨིན་ནོག། རྒྱ་གར་གང་པོའི་ནང་དག་ས་ཚུགས་པ་མི་མང་བྱེ་བ་15,88,000 ལྷག་ཙམ་མ་ཀོ་བིཌ་ཝེག་སིན་བཏང་ཚར་ཏེ་ཨིན་ནོག། བུད་ཀ་ནེ་ཞག་མ་གཅིག་གི་རིང་ལ་མི་མང་160,050 འ་ཀོ་བིཌ་ཝེག་སིན་བཏང་སྟེ་ཨིན་ནོག། དང་རྒྱལ་ཁབ་ 12 དང་དབུས་གཞུང་མངའ་སྡེ་གུན་ནི་ནང་རང་ལོ་ 18 ནེ་ 44 བར་རི་མི་མང་གུན་ལ་ཀོ་བིཌ་ཝེག་སིན་ནི་ཌོས་དང་པོ་བཏང་སྟེ་ཨིན་ནོག། རྒྱ་གར་རི་ནང་བུད་ཀ་ནེ་ཆུ་ཚོད་ 24 ནང་ལོགས་ཀ་ཀོ་བིཌ་ 19 ནི་ནད་པ་ 320,000 ལྷག་ཙམ་རྒྱལ་ཁ་ནེ་ཁྱབ་བསྒྲགས་ཅོས་ཏེ་ཨིན་ནོག། དག་ས་ཚུགས་པ་ཡུལ་ལི་ཁག་སོ་སོའི་ནང་མི་མང་བྱེ་བ་གཅིག་དང་འབུམ་ 66 ལྷག་ཙམ་རྒྱལ་ཚར་ཏེ་ཨིན་ནོག། ཕྱོགས་གཞན་ཞིག་ནེ་རྒྱལ་ཁབ་མ་ཧཱ་རཱཤ་ཊྲ། ཀར་ནཱ་ཊ་ཀ། ཆ་ཏིས་གར། ཏ་མིལ་ནཱ་ཌུ། ལྡི་ལི། ཨུ་ཏར་པར་དེཤ། པན་ཇབ། མ་དྷྱ་པར་དེཤ། གུ་ཇ་རཱཏ་དང་ཀེ་ར་ལའི་རྒྱལ་ཁབ་གུན་ནི་ནང་ཀོ་བིཌ་ 19 ནི་ནད་པ་མང་པོ་རྒྱས་སིན་ཞིག་ཡོད་དེ་ཨིན་ནོག། རྒྱ་གར་རི་ནང་ཀོ་བིཌ་ 19 ནི་བསྡོམས་ནད་པ་གུན་ནི་གྲངས་ཀའི་ནང་ནེ་བརྒྱ་ཐོག་ནེ་ 75 ཙམ་པོ་འི་རྒྱལ་ཁབ་གུན་ནི་ནང་རྒྱས་སིན་ཡོད་དེ་ཨིན་ནོག། གླེ་དང་ཁ་ཆུ་ལི་བར་རི་ཡུལ་ལི་ལྡན་ནི་གཞུང་ལམ་ཆེན་མོ་བེད་དེ་སྟིང་ནེ་བེས་པ་གུན་ལ་ཀོ་བིཌ་ 19 ནི་བརྟག་དཔྱད་མཛད་ཅེས་ལ་ཁ་ལ་ཙེ་ BMO གཙོས་པའི་ལས་བྱེད་པ་དང་པུ་ལིས་སི་ལས་བྱེད་པ་གུན་ནི་ཉིན་མཚན་གཅིག་ཅོས་ཏེ་ཕྱག་ལས་གུན་མཛད་དེ་ཞིག་ཡོད་དེ་ཨིན་ནོག། བུད་ཀ་ནེ་ཆུ་ཚོད་ 12 སི་ནང་ལོགས་ཀ་ཁམས་བདེ་ལས་བྱེད་པ་གུན་ནི་མོ་ཊོར་འཁོར་ལོ་ 417 ནི་བེས་པ་གུན་ནི་ཀ་ནེ་སེམ་པལ་གུན་ལེན་ཏེ་ཨིན་ནོག། ཨིན་ན་ཙོགས་ལ་གཞུང་ཚེ་གྲ་སྒྲིག་པའི་ཕྱོགས་ནེ་བེས་པ་གུན་ལ་ RT-PCR རི་ནེ་གེ་ཊིབ་རི་པོརྚ་ཡོང་དགོས་ཤེས་ཁག་ཅན་ཅོས་ཏེ་ཡོད་དེ་ཨིན་ནོག། ཡང་རི་པོརྚ་མེད་ཁན་ནི་བེས་པ་གུན་རང་རང་ངི་ན་ས་ཕྱོགས་ལ་ལམ་ཆུག་གིན་ཨིན་ནོག། ཀར་གིལ་རྫོང་ངི་ནང་སྟོན་པ་ཧ་ཛ་རད་ཨི་མཱམ་ཨ་ལིའི་གྲོངས་ཞག་དང་འབྲེལ་ཏེ་མྱ་ངན་ནི་ཁྲོམ་སྐོར་ཞིག་ཕིངས་ཏེ་ཨིན་ནོག། འི་ཏུས་ཀོ་བིཌ་ 19 ནི་འགོག་ཐབས་སི་ཕི་ཡ་སྒྲིག་ཁྲིམས་གུན་ཚུལ་ནང་བཞིན་ལ་ལག་ལེན་ནི་ནང་ཁྱོང་ངིན་ཡོད་དེ་ཨིན་ནོག། ཨི་གུ་ས་གནས་སི་སྤྱི་འཐུས་བསོད་ནམས་ཐར་རྡོ་སི་དབུ་བཞུགས་སི་ནང་ང་རྒྱ་སྒམ་ཡུལ་ལི་མངའ་སྡེའི་དབུ་སྐྱོང་དང་རུམ་ཙེ་སྒམ་ཡུལ་ལི་མངའ་སྡེའི་འཐུས་མི་གུན་རང་སྐྱོང་ཚོགས་པ་ལི་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་རུམ་ཙེ་དང་ཨི་གུ་སྒམ་ཡུལ་གུན་ནི་ནང་ང་མོ་བཱའིལ་ཊ་ཝར་ལང་ཅེས་དང་ཤར་རི་ནང་ང་མོ་བཱའིལ་ནེཊ་ཝརཀ་གི་དཀའ་ལས་ཡོད་ཁན་གུན་སེལ་ཅེས་ལ་ཞུ་བ་ཕུལ་ཏེ་ནོག། ཡང་སྡེ་དཔོན་ནི་ཐུགས་བདེ་མཛད་ཁན་ནི་དཀའ་ལས་འདོད་དོན་གུན་སེལ་ཅེས་ལ་འབྲེལ་ཡོད་ཁག་ཁུར་པ་གུན་ལ་བཀའ་སལ་ཏེ་ཨིན་ནོག། J&K Development Finance Corporation Limited ཨི་ཇེ་ནེ་རལ་མེ་ནེ་ཇར་རི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ UT ལ་དྭགས་ཀྱི་ཕི་ནན་སི་ཀོར་པོ་རེ་ཤན་ནི་ཡིག་ཚང་ངི་ཕི་ཡ་མེ་ནེ་ཇི་མེནཊ་ཨེག་ཛེ་ཀུ་ཊིབ་ཅིག་སྐབས་ཐོག་གི་ཕི་ཡ་ལེན་ཅེས་ཨིན་ནོག། རེ་ལྟོས་པ་གུན་རང་ལོ་ 37 ནེ་སང་ཆུང་ང་ཨིན་ཁན་དང་ཕི་ནན་སི་སློབ་ཚན་ནི་ནང་ང་པོསྚ་གྲེ་ཇུ་ཨེ་ཤན་མཛད་ཁན་ཡོང་དགོས་ཏེ་ཨིན་ནོག། ཡང་ཞིབ་གསལ་ཨིན་ན་ལས་ཁུངས་ནེ་མཛད་ཉན་ཅེས་ཨིན་ནོག། ལ་དྭགས་ནང་པའི་ཚོགས་འདུ་སི་ཁྲི་པ་དང་ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཁྲི་པ་གུན་ནི་གསར་སྤེལ་བརྗོད་བྱ་ཞིག་སྤེལ་ཏེ་མི་མང་གུན་ལ་ཀོ་བིཌ་ 19 ནི་ནད་ཡམས་རྒྱས་སེ་ཡོད་ཁན་བོ་ཉུང་ཅོ་ཅེས་སི་ཕི་ཡ་རོགས་འབྲེལ་མཐར་སྐྱེལ་མཛད་ཅེས་དང་གཞུང་གི་སྒྲིག་ཁྲིམས་གུན་དམ་པོ་དང་མཉམ་པོ་ལག་ལེན་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་ཙོགས་ལ་ནང་ཚོགས་དང་དགོན་ཚོགས་གཉིས་ཀའི་མི་མང་གུན་ལ་ལོ་འཁོར་རེའི་དུས་མཆོད་དང་དགའ་སྟོན་གུན་མེ་ཟླའི་མཇུག་ཚུགས་པ་ཞག་ཉང་ཏང་ཅེས་དང་ཨེལ་བི་ཨེ་ཇེ་ནེ་རལ་ཀའུན་སིལ་ལི་འཐུས་མི་གུན་སྒམ་ཡུལ་སོ་སོའི་འགོ་པ་གུན་མངའ་སྡེའི་དབུ་སྐྱོང་གུན་དང་ཚོགས་པ་སོ་སོའི་འཐུས་མི་གུན་ལ་རང་རང་ངི་སྒམ་ཡུལ་ལི་ལྡན་ནི་ཀ་སྒྲིག་ཁྲིམས་གུན་དམ་པོ་དང་མཉམ་པོ་ལག་ལེན་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཀོ་བིཌ་19ནི་འགོག་ཐབས་མཛད་ཅེས་ལ་ཌོག་ཊརས་དང་ཁམས་བདེའི་ལས་བྱེད་པ་གུན་ནི་ཉིན་མཚན་གཅིག་མཛད་དེ་མི་མང་གུན་ལ་ཁམས་བདེའི་ཞབས་ཏོག་གུན་སལ་ལིན་ཞིག་ཏང་ཨིན་ནོག། ཡང་མི་མང་གུན་ནི་ཀོ་བིཌ་འི་འགོག་ཐབས་སི་སྒྲིག་ཁྲིམས་གུན་ཚུལ་ནང་བཞིན་སྲུང་ཅེས་ལའང་ཁ་ཏ་ལམ་སྟོན་གུན་སལ་ལིན་ཞིག་ཡོད་དེ་ནོག། ཨིན་ན་ཐུགས་ལ་ཌོག་ཊར་ནས་རིན་ཧྥ་ཏི་མི་ཀོ་བིཌ་པོ་ཟི་ཊིབ་བིང་ཁན་མི་མང་གུན་ནི་སྤྱོད་ལམ་གུན་སྲུང་ཅེས་སི་སྐོར་ལ་ཤད་ད་མཛད། नेगेटिव आए, मैंने आपको बोला क्वारंटीन में रहिए एक हफ्ते के लिए। मान लो आप पॉजिटिव आए, पॉजिटिव आए तो आपको होम आइसोलेशन में रहना है कि इंस्टीट्यूट में जाना है, जैसे कोलकाता जैसे कोविड, कोई भी कोविड हॉस्पिटल में जाना है कि नहीं, यारां अच्छी बस पता चलची। यारां यांग यो, यारां गंगमा यारां बांग यांचत, यारी स्नोतुन यारां फ्रंग यांचत, यारी बेडशीट यारां तक पांग यांचत, यारी कमरे। छाने यारां माछा नडी कोविड हॉस्पिटल। मगर यारां माने छिमी होत, यारां शुगर होत, यारां स्किन डिजीज होत, यारां बीपी होत, यारां टेस्ट बार गोशत, फिजिशियन रास्ता ने मैंने अंतम ना वहाँ होम आइसोलेशन 10 पेशेंट सब मिजाक चत पॉजिटिव होत खान सब। यारां पॉजिटिव होस, यारी टेस्ट को कोविड पॉजिटिव होत ना का तो 10 दिन सुप्पा यारां मातेस, अगर को तो कोई छंपा मार सों पा मना, जैसे वो थे वैसे ही रहे, ठीक ठाक लूज ना का तो मातेस को, या रिपीट टेस्ट बचा में गाचेस। रिपीट टेस्ट यदि बचा में 10 दिन यदि अपना यारां होम आइसोलेशन आपका कंप्लीट हो जाता है, फिर आप 2 हफ्ते होम क्वारंटीन में रह सकते हो। जितना हो सके घर में ही रहना अच्छा है आप लोगों के लिए जो इस कोविड के टाइम। तो अगर आप आइसोलेशन में थे पहले 10 दिन के लिए, एक ही कमरे में थे, आइसोलेशन का आप मतलब क्या है? आप लोग क्या करते हैं, आइसोलेशन में रहते हैं और अपने घर वालों को आते हैं, वो आपको खाना देके चले जाते हैं। ऐसा होम आइसोलेशन नहीं होगा। जितना हो सके उस बंदे को जो भी आपको खाना देने आता है उसको बोलिए आप दरवाजा बंद रखिए, अपना बर्तन धो लीजिए, दरवाजे के बाहर रख दीजिए, वो खाना देके आपको चला जाएगा। बेडशीट यारी थिस्ते का नाम सचिन यारेस जन पुरेन नंगोज ला नो तुम ट्रूस या थिस्ता जो बेडशीट यारा यारेस पोस यारी कमरे मुख सोनो छाना कमरे बार बार उनके से जाता। दिन में 3 से 4 घंटे आप धूप आने देंगे तो भी काफी अच्छा है। མཁས་པ་དང་བརྟག་དཔྱད་མཛད་མཁན་གུན་ནི་བཤད་ཅེས་ལ་མི་མང་གུན་ནི་ཡོག་མཛད་ཅེས་ནི་ང་ཏང་ཨོག་སི་ཇན་ཡང་ན་འཚོ་རླུང་ལེན་ཅེས་སི་ནུས་པ་མང་ང་རྒྱས་ས་ནོག་ཞུ་ཡོད་ནོག། ཡང་འི་དུས་པའི་ནང་ང་ཡོག་གི་ཀ་ནེ་ཙམ་ཞིག་ཕན་ཐོགས་སླེབ་བད་འི་བོའི་སྐོར་ལ་གཟིགས་སང་འི་སྙན་སྒྲོན་པོ། और हाथों को अपनी थाइज पर हथेलियों को टिका देते हैं। सांस भरते हुए हाथों को ऊपर ले जाते हैं और हाथ बिल्कुल सीधे, कमर, रीढ़, गर्दन सब एक सीधे। अब यहाँ से गहरा सांस भरना, गर्दन, रीढ़, कमर, पैर सब इसी सीध में रहेंगे, बस हाथों को पीछे ले जाना। ऐसा करते समय आप वक्ष के निचले हिस्से पर पड़ने वाले प्रभाव को और एक्सपेंशन को अनुभव करेंगे। सांस छोड़ते हुए हाथ वापस। पांच बार कम से कम और सात बार ज्यादा से ज्यादा आप इसका अभ्यास कर सकते हैं। दूसरे स्टेप में हाथों को सीने के बिल्कुल सामने ले आते हैं। इस स्टेप में ये देखिए आप, बहुत महत्वपूर्ण है कि जब हम हाथों को पीछे ले जाएंगे, ऐसा फील करना कि आप दोनों हाथों को मिलाने की कोशिश करें, जो संभव नहीं है, हो ही नहीं सकता, लेकिन उसको करने में जो इफेक्ट है वो हमें देखना है। तो इस स्थिति में आना, सांस भरते हुए हाथों को पीछे ले गए, जैसे हम दोनों हाथों को मिलाने की कोशिश कर रहे हैं, और गर्दन को पीछे ढीला छोड़ दिया। अब वक्ष के मध्य में पड़ने वाले एक्सपेंशन को, खिंचाव को महसूस करना। सांस छोड़ते हुए हाथ वापस। इसको भी पांच से सात बार करेंगे और तीनों स्टेप्स को करना एक སྟིང་མཇུག་པའི་གནས་ཚུལ་ཁག་ཅིག་གུན་ཡང་ལན་ཅིག། རང་སྐྱོང་ཚོགས་པ་གླེ་སྡེ་དཔོན་དང་ལ་དྭགས་སི་ཨེམ་པི་དེ་རིང་གླེ་ཨེས་ཨེན་ཨེམ་སྨན་ཁང་དང་ཆུ་ཤོད་དི་ཨོག་སི་ཇན་པི་ལེནཊ་གུན་ནི་གཟིགས་སྐོར་མཛད་དེ་ནོག། ཀོ་བིད་ཝེག་སི་ནེ་ཤན་ནི་ཁག་གསུམ་པའི་ནང་ང་དེ་རིང་ཀར་གིལ་རྫོང་ངི་གཞུང་ངི་ལས་བྱེད་པ་གུན་ལ་ཀོ་བིད་ཝེག་སིན་ནི་ཌོས་དང་པོ་བཏང་སྟེ་ནོག། ཡང་གླེ་ནང་ང་མདང་ཀོ་བིད་དི་ནད་པ་གསུམ་གྲོངས་ཏེ་ནོག། དག་ས་ཚུགས་པ་ལ་དྭགས་སི་ནང་ང་ནད་པ་148་གྲོངས་ཚར་ཏེ་ནོག། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཡང་སྐྱར་ཞུ་བ་ཨིན། ཀོ་བིད་19ནི་འགོག་ཐབས་སི་ཕིའ་ཐབས་ལམ་གུན་ནི་ཀ་ལག་ལེན་མཛད། ཇུ་ལེ།